ଏ ଭଗବାନ, ସଞ୍ଜ ହେଲାନ ଯେ କାହାରି ପେଣ୍ଟ ସାର୍ଟ ଗୁଟେ ତାର୍ ଉଠେଇକିରି ଘର୍ ନେଇକେ ନାଇଁ ଗା, ସବୁ ଶିଶିର ହେଇଯିବା। ଆଉ ଗୁଟେ ହେଲେ ପେଣ୍ଟ ସାର୍ଟ ଲୁଗା ଫଟା ସବୁ ଉଠେଇକିରି ସଞ୍ଜ ହେଲା ବୋଲି ନେବି ବୋଲି କାହାରି ଚେତନା ନାଇଁ ଟିକେ। କେତେ ମୁନଷ ଦାୟିତ୍ୱ ଲଗେଇକିରି କାମ କରବ? ସମସ୍ତଙ୍କର ସବୁ ଘାଣ୍ଟି ଦେଇଛନ୍ ଯେ ରହିଛି ଯେ ରହିଛି ଯେ ବାଇଶ। ଏଟା ଗୁଟେ ଏତେ ବଡ ଛୁଆଟା ହେଲାନି, ଗୁଟେ କୁକୁଡ଼ାଟା ଧରି ପାରୁଛି ନାଇଁ, କି କରି କରି ଖାଇବା କେଜାଣି? କିଛି କାମ ନାଇଁ, ଦାମ ନାଇଁ, କିଛି ନାଇଁ ଶିଖିଲେ। ମାନ୍ନା ଦେଖ, ମାର୍ ମାର୍ ନୁକା ରଖି ଦେଇକିରି, ମାର୍ ମାର୍ ହାଣ୍ଡିଟା ଆଣିକିରି, ଆଉ ନିଆଁ ଠେକେଇବି ବୋଲିକିରି ଚୁଲି ମୁଣ୍ଡରେ କିରି ବସି ପଡିଲି। ମା ଚୁଲିଟାରେ ତ ମାଚିସଟା, ଇଏ ସଫଲ ଜରିଟାରେ ଲଗେଇଦେଲି ତ ଖାଲି ତ ହୁତକି ଉଠଲା। ଦେଖ ନା କେମିତି ନିଆଁଟା ଜଳୁଛି। ମାର୍ ମାର୍ କାମ ନାଇଁ କଲେ କି ହେଲେ କରବ? ଇଆଡ଼େ ରାତି ହେଲାନି, ପାଣି ଆଣି ନାଇଁ, କିଛି କରି ନାଇଁ। ଯାହାହେଲେ ପୁରୁ ଦୁଇଟା ଭାଙ୍ଗିକିରି ନାଇଁ ପକେଇଦେଲେ କି ନିଆଁଟା ଜଳିଆ? ପୁରୁ ଦୁଇଟା ଭାଙ୍ଗିକିରି ପକେଇଦେଲି ବୋଲେ ତ ବାଇଶ, ନିଆଁଟା ତ ଖାଲି ଗୁଦ୍ ଗୁଦ୍ କରି ଠେକି ଉଠଲା ଯେ ବୋଲେ ତ ଡର ଲାଗଲା, କେତେ ଜୋର ନିଆଁଟା ଠେକିଆ କହିକିରି ମାର୍ ମାର୍ କରି ପୁରୁକା ଭାଙ୍ଗି ଦେଇ ସାରଲି। ସାରିକିରି ଦେଖ ନା କେମିତି ନିଆଁଟା ଠେକୁଛି ବୋଲେ ମାର୍ ମାର୍ ଖତ ବସ୍ତାଟାରୁ ତ ଶୁଖଲା ଖତ ଗା ଆଉ ଖାଲି ଖାମଚେଇକିରି ଆଣିକିରି ଖାଲି ଗଦ କରି ପକେଇଦେଲି ଆଉ ବୋଲେ ଯାଇ ନିଆଁଟା ଟିକେ କମ୍ ଜଳିଲା। ଦୁଇ ତିନି ଥର ଆଣିକିରି ଦେଲି ଆଉ ମାର୍ ମାର୍ କରି ହାଣ୍ଡିଟା ବସେଇଦେଲି। ବସେଇ ଦେଇକିରି ଆଉ ଘରକେ ଯାଇକିରି ପାଣି ଅଛି ନା ନାଇଁ କହିକିରି ଦେଖକେ ଗଲି ଯେ ବାଇଶ, ଘରେ ଗରା ଗୁଟେରେ ବି ପାଣି ନାଇଁ ତ ଚାଉଳ ମେରେଇ ନାଇଁ। କି କରବି? ଆଣିଲି, ଖାଲି ଢାପୁସ୍ ଢାପୁସ୍ କରିକିନା କୁଲାଟାକେ ପିଟିକିରି ଆଉ ଚାଉଳକା ପାଛୁଡ଼ିଲି ଯେ ଖାଲି ଧୂଆଁଟା ତ ହଉଛି, କେଁ ଆଡ଼େ ପାଛୁଡ଼ିବି, ଅନେଇ ବି ନାଇଁ ପାରୁଛେଁ। ଦେଖ ନା ଆଜ୍ଞା, ଏମିତି କାମ କେତେବେଳେ କରି ସାରବି? ସଞ୍ଜ ହେଲାନି। କାହିଁ ଯାଇଥିଲେ ଟିକେ କିଛି କାମ ଟିକେ କେନ୍ ଛୁଆ ହେଲେ କରିଦେଇକେ ସାଙ୍ଗ ଦଉଛନ୍। ମାର୍ ମାର୍ କରି ପାଛୁଡ଼ି ଦେଲି, ଢାପୁସ୍ ଢାପୁସ୍ କରିକିନା ତ ଯାହା ହେଲେ ପାଛୁଡ଼ି ସାରଲି। ଏକେ ମୁଁ ଯୋଉ ଚାଉଳ ଗାରେ ଯେ ଏଗା କାଳିଆ ଚାଉଳ ଗା ଥିଆ, ନହେଲେ ଗୁଡ଼ି ଗା ଥିଆ, ସେ କାଳିଆ ଚାଉଳ ଗା ଗୁଡ଼ି ଗା ନାଇଁ ବାଛଲେ ଟିକେ ରଖି ଦେଇକିରି ପାଣିଟା ଆଣିକିରି ଆଉ ବଡ ବେଲା ଗୁଟେ ଆଣିଲି, ଆଣିକିରି ଢାଳି ଦେଲି। ଢାଳି ଦେଇକିରି ଆଉ ଦେଖ ନା ଖାଲି ଚାଉଳ ଗା ମାର୍ ମାର୍ କରି ମେରେଇ ଦେଇକିରି ଆଉ ଘରକେ ଦୌଡ଼ିଲି। ଦେଖୁଛେଁ ଯେ